ພີ່ນ້ອງ ມື້ນີ້ປະເດັນດຸເດືອດມາກ ດຸເດືອດຄັກໆ. ຂ້ອຍກໍເລີຍບໍ່ຮູ້ວ່າຊິເອົາປະເດັນໃດກ່ອນ ກໍເລີຍຂໍເວົ້າເລື່ອງນີ້ແດ່ເດີຈ້າ ທີ່ວ່າມັນມີເມັ້ນໃນດ້ອມດ້ອມໜຶ່ງ ຂຽນວ່າ ມີທີ່ໄໜນິນທາເດັກໃນຄ້າຍ ຖືວ່າແຍ່ມາກ ທາງໄລຟ໌ສົດດ້ວຍ. ອ້າວ ໂອເຄ ປະເດັນແລກກໍຄືວ່າ ຂ້ອຍຄິດວ່າເຂົາບໍ່ໄດ້ນິນທາດອກຈ້າ ເຂົາບໍ່ໄດ້ນິນທາ ແຕ່ເຂົາເວົ້າເຖິງສັນດານ. ຜູ້ໃດສັນດານນັ້ນຊົ່ວ ເຂົາກໍຕ້ອງເວົ້າເຖິງຫັ້ນແຫຼະເນາະ. ຄັນສັນດານດີ ເຂົາຊິໄປເວົ້າເຖິງບໍ່? ເຂົາຊິໄປເວົ້າໃນທາງທີ່ບໍ່ດີບໍ່? ເອົາ ຖາມຕົວເອງກ່ອນ ຖາມຕົວເອງກ່ອນ. ແລ້ວບັດນີ້ໄປເຮັດອີ່ຫຍັງ? ໄປເຮັດອີ່ຫຍັງ? ເຮັດອີ່ຫຍັງຊົ່ວໆຫຼືເປົ່າ ເຂົາເຖິງໄດ້ເວົ້າເຖິງຈັ່ງຊັ້ນ? ເດັກຂອງຄຸນຫັ້ນນະ ສັນດານຈັ່ງໃດ? ຮະ? ສັນດານຈັ່ງໃດ? ຖາມເດັກຄຸນກ່ອນ. ຈັ່ງຄ່ອຍມາເວົ້າໃຫ້ເຂົາ. ໂອ້ຍ ແລະອັນໃນດ້ອມສູຫັ້ນນະ ໂອ້ຍ ເກັ່ງແທ້ໆ. ອີໃດບັກໃດກໍໄດ້ ເກັ່ງແທ້ໆ. ພໍເຂົາເອົາມາເວົ້າພື້ນວ່າຊັ້ນ ໂອ້ຍ ວ່າເຂົານິນທາ. ນິນທາມັນຢູ່ໃນທີ່ລັບ. ຄັນທີ່ແຈ້ງຈັ່ງຊັ້ນ ມັນບໍ່ໄດ້ນິນທາດອກ. ເບິ່ງສັນດານລູກເຕົ້າມຶງ ບອກລູກເຕົ້າມຶງວ່າອັນໃດຊົ່ວອັນໃດດີຫັ້ນນະ. ຈັ່ງຄ່ອຍມາເວົ້າໃຫ້ເຂົາ. ໂອ້ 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 ຕາຍ ນີ້ບໍ ໃນດ້ອມ ບອກສອນກັນຈັ່ງຊີ້ບໍ? ບອກສອນກັນຈັ່ງຊີ້ບໍ? ໂອ້ ສົມພໍແຫຼະເນາະ. ເອົ້າ ໄປໄກໆເດີຊັ້ນນະ ໄປໄກໆ ໄກຕີນຫັ້ນ.